ສະຫວັດດີຄັບ ສະບາຍດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນ ມາພົບພໍ້ກັບບ່າວໂບໂຊລາສຽງເຄນລາວພີ່ນ້ອງ ອີກແລ້ວພີ່ນ້ອງ. ຕອນນີ້ບ່າວໂບຢູ່ຖະໜົນບາງນາຕາດ ຊ່ວງກິໂລແມັດທີ 8 ເນາະພີ່ນ້ອງເນາະ ເປັນຊ່ວງທີ່ຢູ່ຂອງໜ້າຫ້າງເມກະບາງນານັ້ນເອງທ່ານຜູ້ຊົມ. ມື້ນີ້ບ່າວໂບພາທຸກທ່ານມາຮັບຊົມບັນຍາກາດຂອງແຍກຕ່າງລະດັບນັ້ນເອງທ່ານຜູ້ຊົມ ເປັນແຍກຕ່າງລະດັບທີ່ຢູ່ຊ່ວງຂອງວັດສະດຸດທ່ານຜູ້ຊົມ ມຸ່ງໜ້າໄປທາງບາງປະອິນ ຫຼືວ່າຈະມຸ່ງໜ້າໄປທາງການຈະນາພິເສກຝັ່ງຕາເວັນຕົກໄດ້ທ່ານຜູ້ຊົມຄັບ. ທີ່ດ້ານໜ້າທ່ານຜູ້ຊົມນີ້ຄືຖະໜົນບາງນາຕາດນະຮະ ຊຶ່ງມີຄວາມສຳຄັນເປັນເສັ້ນທາງຫຼັກໃນການເດີນທາງເຊື່ອມຕໍ່ລະຫວ່າງກຸງເທບມະຫານະຄອນກັບແຖບຈັງຫວັດຊາຍທະເລຝັ່ງຕາເວັນອອກນັ້ນເອງທ່ານຜູ້ຊົມ. ມື້ນີ້ບ່າວໂບກະຜ່ານມາເສັ້ນທາງນີ້ ຕື່ນຕາຕື່ນໃຈກັບຖະໜົນທີ່ແບບອະລັງການອີ່ຫຼີພີ່ນ້ອງ ເພາະວ່າຖະໜົນເສັ້ນນີ້ມັນຢູ່ໃນໃຈກາງເລີຍພີ່ນ້ອງ ໃຈກາງລະຫວ່າງຖະໜົນໝາຍເລກ 9 ທີ່ຈະເຊື່ອມຕໍ່ໄປຢ່າງການຈະນາພິເສກຝັ່ງຕາເວັນອອກ ແລະ ຝັ່ງຕາເວັນຕົກ ແລະ ເປັນຖະໜົນຈຸດຕັດລະຫວ່າງບາງນາຕາດກັບຖະໜົນການຈະນາພິເສກ ຊ່ວງກິໂລແມັດທີ 8 ນະທ່ານຜູ້ຊົມ ຢູ່ໃນພື້ນທີ່ຂອງຕຳບົນບາງແກ້ວນະ ອຳເພີບາງພີ ຈັງຫວັດສະໝຸດປາການນັ້ນເອງທ່ານຜູ້ຊົມ. ມື້ນີ້ບ່າວໂບກະມີຄວາມປະທັບໃຈຫຼາຍພີ່ນ້ອງ ເບິ່ງເອົາຕິແຫຼະຖະໜົນພີ່ນ້ອງເອີຍ ພີ່ນ້ອງເອີຍ. ຄວາມສຳຄັນຂອງຖະໜົນເສັ້ນນີ້ກໍຖືວ່າຜູ້ຄົນໃນລະແວກໃກ້ຄຽງ ບໍ່ວ່າຊິເປັນໂຮງງານພີ່ນ້ອງ ກະໃຊ້ຖະໜົນເສັ້ນນີ້ເປັນຫຼັກເນາະພີ່ນ້ອງເນາະ ໃນການກະຈາຍສິນຄ້ານັ້ນເອງທ່ານຜູ້ຊົມ. ຫຼຽວເບິ່ງໄປຂ້າງໜ້າດ້ານຂວາມືບ່າວໂບ ເປັນຖະໜົນທີ່ແຍກອອກມາຈາກການຈະນາພິເສກຝັ່ງຕາເວັນຕົກ ມຸ່ງໜ້າໄປຢ່າງບາງນາ ທຳໃຫ້ລົດມີຄວາມໜາແໜ້ນເນາະພີ່ນ້ອງເນາະ. ເພາະວ່າຕອນນີ້ບ່າວໂບກະຖືວ່າຢູ່ໃນຊ່ວງຂອງລະຫວ່າງໃກ້ເວລາຊິເລີກງານເນາະພີ່ນ້ອງ ຫຼືວ່າເປັນເວລາເລັ່ງດ່ວນນັ້ນເອງທ່ານຜູ້ຊົມ. ຄວາມປະທັບໃຈ ແລະ ຄວາມຕື່ນເຕັ້ນຂອງໜຸ່ມລາວທີ່ໄດ້ເຫັນຖະໜົນເມືອງໄທ, ຖະໜົນເສັ້ນນີ້ ແຍກຕົງນີ້ ຖ້າເປັນຄົນໄທກະຖືວ່າເປັນສິ່ງທີ່ທຳມະດາ ທຳມະດາເນາະພີ່ນ້ອງເນາະ. ແຕ່ສຳລັບບ່າວໂບ ບ່າວລາວ ແປກຕາ ແລະ ປະທັບໃຈ ແລະ ກະຕື່ນເຕັ້ນທຸກຄັ້ງທີ່ໄດ້ເຫັນຖະໜົນເມືອງໄທໃນມຸມມອງແບບນີ້ທີ່ອະລັງການ. ບອກເລີຍພີ່ນ້ອງ ບອກເລີຍວ່າອະລັງການງານສ້າງແນ່ນອນ, ສຸດຍອດການອອກແບບຂອງວິສະວະກອນເນາະພີ່ນ້ອງ, ສາມາດໃຫ້ຖະໜົນເຊື່ອມຕໍ່ໄປຢ່າງທຸກຊອຍ ທຸກພາກ ທຸກເສັ້ນທາງທີ່ຈະມຸ່ງໜ້າໄປຖະໜົນເສັ້ນນັ້ນໆເນາະພີ່ນ້ອງເນາະ. ທີ່ດ້ານໜ້າ ຫຼືວ່າບົນທີ່ສູງໆນີ້ເປັນມໍເຕີເວທ່ານຜູ້ຊົມ ທີ່ມຸ່ງໜ້າໄປຢ່າງຊົນບຸລີນັ້ນເອງ ຫຼືວ່າໄປອະມະຕະນະຄອນນະທ່ານຜູ້ຊົມນະຄັບ. ດ້ານຊ້າຍມືກໍຈະມຸ່ງໜ້າເຂົ້າກຸງເທບມະຫານະຄອນ, ດ້ານຂວາມືກໍມຸ່ງໜ້າອອກໄປທາງບາງບໍ່ ບາງພລີ ບາງບົວ ສະເຊິງເຊົາ ຫຼືວ່າໄປທາງພາກຕາເວັນອອກຂອງປະເທດໄທນັ້ນເອງທ່ານຜູ້ຊົມຄັບ. ຖະໜົນທີ່ທຸກທ່ານເຫັນຢູ່ດ້ານໜ້າຂອງບ່າວໂບນະທ່ານຜູ້ຊົມນະ ຖ້າມອງເຫັນດ້ວຍສາຍຕາເປົ່າ ບອກໄດ້ເລີຍວ່າຕື່ນຕາຕື່ນໃຈມາກກວ່ານີ້ນະຮະ. ຕົງນີ້ທ່ານຜູ້ຊົມນະຮະ ເປັນແຍກທີ່ສາມາດວິ່ງຂຶ້ນທາງດ່ວນນະຮະ ທາງດ່ວນການຈະນາພິເສກຝັ່ງຕາເວັນອອກ ແລະ ຝັ່ງຕາເວັນຕົກໄດ້ນະຮະ. ທີ່ທ່ານຜູ້ຊົມເຫັນຢູ່ດ້ານໜ້າຂອງບ່າວໂບເປັນຖະໜົນບາງນານະຄັບ ບາງນາຕາດນະຄັບ ຕົງແຍກ ຕົງເມກະບາງນາ. ພາບຖ່າຍຈາກໂທລະສັບມືຖືຂອງບ່າວໂບອາດຈະບໍ່ຊັດເຈນ ຖ້າເຫັນດ້ວຍຕາເປົ່າພີ່ນ້ອງ ບອກໄດ້ເລີຍວ່າຕື່ນຕາຕື່ນໃຈຫຼາຍໆເທົ່າກວ່ານີ້ພີ່ນ້ອງ ຖ້າໄດ້ມາສຳຜັດເຫັນດ້ວຍຕາຕົນເອງ. ມື້ນີ້ບ່າວໂບໄດ້ມາເຫັນ ໄດ້ມາສຳຜັດດ້ວຍໂຕເອງ ບ່າວໂບຈຶ່ງບອກໄດ້ວ່າມັນສຸດທຶ່ງ ສຸດຍອດ ແລະ ອະລັງການອີ່ຫຼີພີ່ນ້ອງ. ພາບບັນຍາກາດຂອງທ້ອງຖະໜົນເມືອງໄທ ພີ່ນ້ອງເອີຍ ພີ່ນ້ອງເອີຍ. ຕອນນີ້ບ່າວໂບກະຊິເດີນທາງໄປອີກຝັ່ງໜຶ່ງຂອງຖະໜົນເນາະພີ່ນ້ອງເນາະ ໄປໃນຊ່ວງຂອງແຍກວັດສະດຸດ. ຕອນນີ້ບ່າວໂບກະຈະເດີນທາງ ແລະ ກະຊິເອົາພາບບັນຍາກາດຊ່ວງທີ່ລອດໃຕ້ຖະໜົນເນາະພີ່ນ້ອງເນາະ. ໃຕ້ທາງດ່ວນເດີພີ່ນ້ອງເອີຍ. ເບິ່ງເອົານຳກັນເດີພີ່ນ້ອງເອີຍ ຕື່ນເຕັ້ນຂະໜາດໃດ ເພາະວ່າບ່າວໂບກໍເຄີຍຜ່ານແຕ່ດ້ານບົນ ບໍ່ເຄີຍໄດ້ມາສຳຜັດຊ່ວງດ້ານລ່າງຂອງຖະໜົນແບບນີ້ຈັກເທື່ອພີ່ນ້ອງ. ຖ້າສັງເກດເຫັນໄດ້ວ່າ ຫຼາຍໆເສັ້ນທີ່ແຍກວົກໄປວົນມາ ຖ້າເຮົາຫຼຽວເບິ່ງ ເຮົາຈະບໍ່ຮູ້ເລີຍວ່າຖະໜົນເສັ້ນນີ້ມັນແຍກໄປຕົງໃດບ້າງ. ແຕ່ຖ້າໄດ້ຂຶ້ນໄປລອງສັນຈອນ ຫຼືວ່າຂັບລົດບົນທ້ອງຖະໜົນ ຈະມີປ້າຍບອກທາງຢ່າງຊັດເຈນພີ່ນ້ອງ. ຮັບຮອງວ່າບໍ່ຫຼົງທາງແນ່ນອນເນາະພີ່ນ້ອງເນາະ ເພາະວ່າບ່າວໂບກໍເຄີຍຂຶ້ນໄປແລ້ວຫຼາຍໆຄັ້ງພີ່ນ້ອງ. ຕອນນີ້ບ່າວໂບກໍຢູ່ດ້ານລ່າງຂອງຖະໜົນທີ່ຕັດເຊື່ອມຕໍ່ລະຫວ່າງຖະໜົນໝາຍເລກ 9 ຫຼືວ່າຖະໜົນທາງດ່ວນລະຫວ່າງຝັ່ງຕາເວັນຕົກ ເຊື່ອມຕໍ່ໄປຝັ່ງຕາເວັນອອກນັ້ນເອງພີ່ນ້ອງ ແລະກໍມຸ່ງໜ້າໄປສູ່ບາງປະອິນເນາະພີ່ນ້ອງເນາະ. ຖ້າໄປຝັ່ງຕາເວັນຕົກກໍຊິມຸ່ງໜ້າໄປບາງຂຸນທຽນພີ່ນ້ອງເອີຍ. ນີ້ເປັນພາບບັນຍາກາດ ໂອ້ໂຫ ພີ່ນ້ອງເອີຍ ເຫັນແລ້ວແບບວ່າ ຫົວໃຈເຕັ້ນຕຶກຕັກຕຶກຕັກເລີຍພີ່ນ້ອງ ເພາະວ່າມັນບັນຍາຍບໍ່ຖືກພີ່ນ້ອງ ລີ້ນກະພັນກັນພີ່ນ້ອງເອີຍ ພີ່ນ້ອງເອີຍ. ເຫັນແລ້ວຢາກໃຫ້ທຸກທ່ານໄດ້ມາສຳຜັດເຫັນດ້ວຍຕາຕົນເອງເນາະພີ່ນ້ອງເນາະ. ນອກຈາກແຫຼ່ງທ່ອງທ່ຽວແລ້ວ ຍັງມີຖະໜົນທີ່ຕື່ນຕາຕື່ນໃຈໂດຍການອອກແບບຂອງວິສະວະກອນພີ່ນ້ອງເອີຍ. ຕອນນີ້ບ່າວໂບກໍມາອີກຝັ່ງໜຶ່ງແລ້ວພີ່ນ້ອງ ຂອງຖະໜົນທາງດ່ວນຊ່ວງແຍກຂອງວັດສະດຸດພີ່ນ້ອງ. ບ່າວໂບກໍຊິເກັບເອົາພາບບັນຍາກາດຫຼາຍໆມຸມໃຫ້ພີ່ນ້ອງເບິ່ງ. ບາງເທື່ອບ່າວໂບກໍຈະບໍ່ໄດ້ເກັບພາບຄົບທຸກລາຍລະອຽດພີ່ນ້ອງ ເພາະວ່າບາງພື້ນທີ່ບ່າວໂບກໍບໍ່ສາມາດເດີນທາງເຂົ້າໄປທົ່ວເຖິງເນາະພີ່ນ້ອງເນາະ. ບ່າວໂບກໍເລີຍຈະຢືນຢູ່ຊ່ວງໃກ້ໆ ຫຼືວ່າມຸມສູງໆ ເພື່ອເກັບພາບບັນຍາກາດໄດ້ຫຼາຍທີ່ສຸດເນາະພີ່ນ້ອງເນາະ. ທັກທາຍພີ່ນ້ອງຝັ່ງລາວນຳເດີ ທ່ານໃດທີ່ຍັງບໍ່ທັນເຄີຍເຫັນ ບ່າວໂບເຊື່ອວ່າທຸກທ່ານກໍຄົງຊິໄດ້ຕົກໃຈ ຫຼືວ່າຕື່ນໃຈເມື່ອໄດ້ມາເຫັນພາບບັນຍາກາດແບບນີ້ ຄືຈັ່ງບ່າວໂບເນາະພີ່ນ້ອງເນາະ. ຂໍ້ມູນໃດທີ່ບ່າວໂບເວົ້າບໍ່ຖືກ ຫຼືວ່າຂໍ້ມູນໃດທີ່ບ່າວໂບເວົ້າບໍ່ຖືກຕ້ອງເນາະພີ່ນ້ອງເນາະ ກະຢາກໃຫ້ທຸກທ່ານ ພີ່ນ້ອງຝັ່ງໄທ ໃຫ້ຂໍ້ມູນເຊີງເລິກບ່າວໂບແດ່ ເພາະວ່າບ່າວໂບກະມີຄວາມສົນໃຈໃນຖະໜົນເມືອງໄທ ເຫັນແລ້ວກະບໍ່ເບື່ອເນາະພີ່ນ້ອງເນາະ. ເບິ່ງມຸມໃດກະຮູ້ສຶກມີຄວາມສຸກ ຫຼືວ່າຮູ້ສຶກມີຈິນຕະນາການ ມີຄວາມຝັນເມື່ອໄດ້ເຫັນຖະໜົນແບບນີ້ ພີ່ນ້ອງເອີຍ ພີ່ນ້ອງເອີຍ. ເຄີຍເຫັນແຕ່ໃນໂທລະທັດ ເຄີຍເຫັນແຕ່ໃນທີວີ ບໍ່ໜ້າເຊື່ອວ່າຈະມາເຫັນດ້ວຍສາຍຕາໂຕເອງພີ່ນ້ອງ. ເບິ່ງເອົາພີ່ນ້ອງ ພາບບັນຍາກາດທີ່ຢູ່ຕໍ່ໜ້າທຸກທ່ານ. ບ່າວໂບກະຈະໃຫ້ທຸກທ່ານເບິ່ງທຸກລາຍລະອຽດທີ່ທ່ານເຫັນເນາະພີ່ນ້ອງເນາະ ວ່າມັນເປັນຈັ່ງໃດ. ບ່າວໂບກະບໍ່ມີຂໍ້ມູນເຊີງເລິກ ກະຊິບັນຍາຍໄປດ້ວຍສະໄຕລ໌ຂອງໂຕເອງເນາະພີ່ນ້ອງເນາະ. ຢ່າຟ້າວເບື່ອຟ້າວໜ່າຍບ່າວໂບເດີພີ່ນ້ອງເດີ. ບ່າວໂບກະເດີນທາງໃກ້ຊິມາຮອດຊ່ວງທ້າຍໆຂອງການເຮັດຄລິບຂອງບ່າວໂບແລ້ວພີ່ນ້ອງ. ມອງເບິ່ງຈຸດນີ້ກະແບບວ່າຕື່ນຕາຕື່ນໃຈພີ່ນ້ອງ. ບໍ່ເຊື່ອກະລອງຫຼຽວເບິ່ງເລີຍພີ່ນ້ອງ. ສາດສາຍຕາເບິ່ງຖະໜົນພີ່ນ້ອງ, ເບິ່ງຖະໜົນລອຍຟ້າ, ເບິ່ງຖະໜົນທາງດ່ວນຕ່າງລະດັບຂອງເມືອງໄທ ໃຫ້ທຸກທ່ານເຫັນນຳກັນດ້ວຍພາບຕົງໜ້າ ບໍ່ມີການເຕີມແຕ່ງແນ່ນອນພີ່ນ້ອງ. ນີ້ແຫຼະຄືພາບບັນຍາກາດຈິງ. ບ່າວໂບກະຈະລາທຸກທ່ານໄປພຽງເທົ່ານີ້ເດີພີ່ນ້ອງ. ພົບພໍ້ກັບບ່າວໂບໃໝ່ໃນ EP ຕໍ່ໄປເນາະພີ່ນ້ອງເນາະ. ຖ້າຮັກ ຫຼືວ່າມັກໃນຄລິບຂອງບ່າວໂບ ກະຢ່າລືມກົດໄລ້ ກົດແຊ ກົດເປັນກຳລັງໃຈ. ສິ່ງທີ່ສຳຄັນຄືກົດກະດິ່ງແຈ້ງເຕືອນ ເພື່ອຊິບໍ່ພາດຄລິບແປກໆທີ່ບ່າວໂບໄດ້ເຫັນເນາະພີ່ນ້ອງເນາະ. ສຳລັບຄລິບນີ້ ບ່າວໂບກະຈະລາທຸກທ່ານໄປພຽງເທົ່ານີ້ເນາະພີ່ນ້ອງເນາະ. ສຳບາຍດີພີ່ນ້ອງ ສະຫວັດດີຄັບ. ພາບບັນຍາກາດບົນທ້ອງຖະໜົນ. ບາຍບາຍ.